อินทรีสังโยนิไนมะตยาติยีดีจังโกเงเงร้องกระเรกจาบูเรเนียนแลเนบูเรบ่อารมณ์บุรพาตาวินทุรเซนี่แลตุ่ยบูจาเลยသို့သောမြတ်စွာဘုရားဘယ်မှာဟောခဲ့တာလဲဘုရားဟောတာလားဆိုတာကိုဘုန်းကြီးတို့ရှင်းနေပြီတော့ဟောကြပါဦးစာထဲမှာတွေ့ရတဲ့ဟာကိုဟောပြောတခါတည်းရန်ကြတော့စာထဲမှာမပါဘဲနဲ့တကြီးဆရာတို့စာရေးဆရာတို့ကသူ့အထင်နဲ့သူ့ယူဆနဲ့တဆင့်ကြားနဲ့ထည့်ပြီးတော့ရေးတတ်တာလေးတွေရှိတယ်ဟောဘုန်းကြီးတို့ငယ်စဉ်တုန်းကတွေ့တာကတော့ဘုရားဝင်ထဲမှာဘုရားလောင်းက6နှစ်ပတ်လုံးဒုက္ခရစရိယကျင့်နေတယ်ဆိုတဲ့အခါဒုက္ခရစရိယဒုက္ခရဆိုတာအလုံးကိုလှုပ်ဖို့ခက်တယ်တမန်ပုဂ္ဂိုလ်တွေစဉ်းတော်မစဉ်းစားနိုင်ဘူးအလုံးလှုပ်ဖို့ခက်တယ်စရိယအကျင့်လို့ပြောတယ်အဲ့ဒါဒုက္ခစရိယဆိုတာဘယ်လိုအကျင့်နေတုံးလို့ဆိုတော့အိန္ဒိယနိုင်ငံမှာအဲ့ဒါကခစ်စားခဲ့တယ်တပအကျင့်ရှိတပအကျင့်နေဆိုအဲ့ဒါမှပြင်းထန်တယ်ဘုရားလောင်းကလည်းတရားတို့ရဖို့ဆိုပြီးတော့အဲ့ဒီတပလို့ဆိုရဲဒီဒုက္ခစရိယအကျင့်နေအကျင့်ကြံကြိုးကိုအားထုတ်ခဲ့ပူတာဟုတ်အဲ့ဒီတပအကျင့်နေနဲ့ပတ်သက်ပြီးတော့အဝတ်စားနဲ့ပတ်သက်ပြီးတော့လည်းမတမ်းမချိုးချံနဲ့အစားအသောက်နဲ့လည်းပတ်သက်ပြီးမတမ်းမချိုးချံနဲ့အနေထိုင်နဲ့ပတ်သက်ပြီးတော့လည်းမတမ်းမချိုးချံအော့စတီးယားပရက်တစ်လို့ခေါ်တယ်အင်္ဂလိပ်လိုကြားအော့စတီးယားပရက်တစ်လို့ဖို့သိခဲ့တယ်အလုံးဘုရားကရားကိုဘုရားဟူသွားကြတဲ့မြတ်မပြေကသူတော်စင်နေဘုရားကရားနဲ့မလားမကမ်းပါဒုက္ခရစရိယတောင်းကလာတွေကတော့ဒုံကေစရိဒုံကေစရိလို့တခေါ်တာသူတို့ဒုံကေစရိဆိုဒုက္ခရစရိယဆိုတဲ့အဓိပ္ပာယ်ကိုသူတို့အတန်နဲ့ခေါ်ထားတာနော်အဲ့ဒါမှနီးစပ်တယ်လို့ပြောမှာဒုံကေစရိဆိုတဲ့အဲ့ဒီတောင်းဒါတိရွတ်ဘုန်းကြီးတွေကအဲ့ဒီလမ်းကြိုးထဲမှာဘုရားလောင်းကျင့်ခဲ့တဲ့နေရာမှာဘုရားပူဇော်ပြီးတော့အဲ့ထဲနေကြဘုန်းကြီးတို့ရောက်တော့မှာပေါ့လေခုတော့မရောက်တာကြာပါအဲ့ဒီဒုံကေစရိဆိုတဲ့အောင်မှာဒုက္ခရစရိယချင့်သွားတယ်လို့ဒီလိုဆိုအဲ့ဒီဒုက္ခရစရိယချင့်နေတဲ့ပုံကိုငယ်ငယ်တုန်းကဘုရားဝင်ရှားအောင်တော့ရှားအောင်လို့မှတ်မိတော့ပုံနဲ့ဆွဲပြတ်တယ်ဘုရားလောင်းကတရားထိုင်နေတယ်ဒုက္ခရစရိယပုံတော်ဆိုပြီးတော့လှုပ်ထတာတော့မာပြီမာလဲတချို့နေရာတွေရှိပါအယူပြန်ပြန်ထားပြီးတော့နေတဲ့ပုံသင်္ကန်းကြီးရဲ့အောက်တွဲကျပြီးနာယိုးကြီးတွေပြန်ပြန်ထားနေတဲ့ပုံအဲ့လိုခရီးလောင်းကပြင်းပြင်းထန်ထန်တပတ်အချက်နဲ့ချက်နေတဲ့အခါခရီးကိုတတိပေးတဲ့အနေနဲ့ပိဿတိခါကဆောင်းလာတီးတယ်ခရီးကိုတတိပေးတယ်ဆိုဘုရားကိုတတိပေးမဲ့ပုဂ္ဂိုလ်ဟာရှိနိုင်မှာနော်စဉ်းစားကြရအောင်ပိဿတိခါကဘယ်လောက်ဟိုအသိရှိသူဘုရားကိုလာပေးမှာတော့အဲ့ဒီမှာအလွတ်ဆွဲထားတာတွေ့တယ်နော်ပိဿတိခါကနေပြီးတော့ပြင်းထန်တဲ့အကျင့်ကိုမကျင့်မို့စောင်းကြိုညှိပြီးတော့တီးမှစောင်းကြိုတွေကသိရောလွန်နေလို့ရှင်လဲအတ္တမတာဟုစောင်းကြိုးတွေကတိတ်တင်းနေလဲအတ္တမတာဟုမလျော့မတင်းအနေတော်ထားမှစောင်းတန်ဟာကြည်လင်ပြတ်သားတယ်အဲ့ဒါကိုပိဿတိခါကစောင်းတီးပြီးတော့ဘုရားလောင်းကိုတတိပေးတယ်စာထဲမှာတော့ပါတာမဟုတ်ဘူးသူကအဲ့ဒီပုံမျိုးတွေ့တာငယ်ငယ်တော့တော့မစဉ်းစားမိပါဘူးဘုရားလောင်းကိုလာပြီးတော့တတိပေးတယ်နောက်တော့ဟိုအတ္တိကကြာဥတာကိုယူပြီးတော့ရေးထည့်တဲ့သဘောဖြစ်ပုံရတယ်။စာရဲပေထဲမှာတော့ခဏိတိအောင်မှတ်မရမတွေ့ဘူး။သို့သော်တွေ့ဘူးတာကဒီဥပမာကမြတ်စွာဘုရားကဟောတဲ့ဥပမာသာဖြစ်တယ်ပေါ့။မြတ်စွာဘုရားက
อินทรีย์5บาสร่าเอริอินทรีย์5บาเรกตถาเนปัญญาวิริยะเนตมาธิที่อินทรีย์2မျိုးสีกูหญิပြီးတော့ကျင့်ရမယ်လို့စောင်းကိုဥပမာပေးပြီးတော့မြတ်စွာဘုရားကတောနဆိုတဲ့အမျိုးကောင်းသားတယောက်ကိုဟောခဲ့တာအဲ့ဒီကနေယူပြီးတော့ရေးသလားတော့မသိဘူးเนาะဒါဘုရားကနေပြီးတော့ကံချမ်းကို guideline ပေးတယ်တရားထုတ်တဲ့အခါဒီလုံလောက်မယ်ဆိုကံချမ်းမတက်ဖက်နဲ့လူတွေကစိတ်ပြတ်လန်တတ်အဲ့ဒီစိတ်ပြလာမှုနဲ့ပတ်သက်ပြီးတော့ guideline ပေးတာဘယ်လိုလုပ်သင့်လဲဆိုတာကိုမြတ်စွာဘုရားဟောပြောပေးတဲ့သဘော။ဒါကြောင့်မို့လို့ဒီနေ့ဣန္ဒြေစောင်းကြိုညှိနိုင်မှတရားသိနေအလုံးစုံလွဲချော်နေနိုင်တယ်ပေါ့။အဝင်ခွင့်ကြမဖြစ်ဘူး။ဒီလိုအမျိုးကိုမြတ်စွာဘုရားတခြားနေရာမှာလည်းဟောထားတာရှိတယ်။ဘုရားကတန်ရုပ်မှာအခိတုတ်ဆိုမိနဲ့ဥပမာပေးထားတာမျိုးအခိတုတ်လို့နာမည်ပေးထားဘုဇင်ခဏပါပွားတဲ့အခါမှာလည်းပဲပွားတဲ့အချိန်ပွားတဲ့ဘုဇင်ခွဲခြားပြီးတော့မြတ်စွာဘုရားရှင်းလင်းပြတဲ့အခါမှာရှင်ကိုတန်းစင်တဲ့ဗရင်ဆရာရဲ့လှုပ်ထုံးကိုဥပမာပေးတယ်အဲ့မှာကြာတာနော်အခုကတော့စောင်းသမားရဲ့ဆောင်ကျူကိုဥပမာပေးပြီးတော့တောနာဆိုတဲ့ပုဂ္ဂိုလ်ခေါ်ပြောခဲ့တယ်ဒီနှစ်ခုကစားတဲ့ပေတယ်ပါတဲ့ဟာပေါ့နော်တခါတည်းရန်ကြတော့စားမပါပေးမပါတွေကလည်းပဲရှေ့တန်းရောက်ပြီးတော့နေတတ်တယ်အဲ့လိုမျိုးတွေကတချို့ကိစ္စတွေကြတော့လဲမကောင်းတော့မကောင်းတာတွေရှိတယ်ပေါ့နော်ဥပမာရှင်သာရိပုတ္တရာနဲ့ပတ်သက်ပြီးတော့ရှင်သာရိပုတ္တရာမြောင်းခုံတယ်ဆိုတဲ့ကိစ္စနဲ့ပတ်သက်စားတဲ့အခါတူဒါတွေလူတွေကအဟုတ်ထင်ပြောနေကြတာပဲနောက်တစ်ခါလဲတစ်ခါမြတ်စွာဘုရားကခုနမရတဲ့အချိန်မှာတဲ့တာဝရိဏလက်ကြီးတက်ပြီးတော့မေတ္တာမိနတ်တော်ဗိဓမ္မာတရားဟောတယ်ဘုရားတော်ကမိခင်ရဲ့ခြေသူကိုဆက်တာနှုတ်တလုံးဘိုးပဲခြေသေးတယ်ဉာဏ်နဲ့မခြေဘူးလို့ပြောတော့ဖရားရဲ့ပုံသိနေတဲ့အိဗေရောက်တာပါပဲနော်။နော်။အဲ့ဒီစကားတွေကဆာလပိလာစကားတွေမဟုတ်ဘူး။ဆာလပိလာစကားမဟုတ်ပဲနဲ့ဘယ်လိုလုပ်ပြီးတော့လူကြားတွေလည်းရောက်ပြီးတော့တွင်ကျဲနေမှာမသိဘူး။အဲ့လိုမျိုးတွေကတော်တော်များများရှိတယ်။တချို့ကကြတော့မကနမှားရင်းနေတာရှိတယ်။ဘုန်းကြီးတို့ငယ်ငယ်တော့ကဓမ္မရိကဆရာတော်ဘုရားကြီးနံပဲကျော်တဲ့အနိစ္စကဆရာတော်ဘုရားကြီးခေါ်လာကြားလိုက်ခုလေကောင်းလို့တော့ဘုရားကြီးနဲ့ပတ်သက်ပြီအဲ့ဒီအလည်းပဲမဟုတ်တိရဆက်ခုံပေါ်ကနေပြောသွားတဲ့စကားကကျဲပြန့်သွားပြီဘယ်တိအောင်ရောက်သွားတော့ဆိုနိုင်ငံသားတွေကမှတ်ပြီးတော့အင်္ဂလိပ်လိုနဲ့ကဘာပြန့်သွားပြီထိရောက်သွားတယ်စကားတစ်ခုကတခါတလေကျတော့အလွန်ကြောက်စရာကောင်းတယ်နော်မဟုတ်ဘဲနဲ့တခါတည်းရင်ကျတော့လွန့်ပြန်သွားပြီးတော့အဟုတ်ရောင်လို့ဆောက်။ကျောင်းဝိဇ္ဇာလာတော့မပြောတတ်ဘူး။ပါလမင်းတရားကြီးကကောင်းတော်ဘုရားတည်တော့မယ်ဆိုတဲ့အခါမှာတဲ့။မေတော်ကြီးကိုသွားမိတယ်တဲ့။ဘုရားတည်တဲ့အခါဘယ်ပုံတည်မလို့။မေတော်ကြီးပဲမဲပြတော့အင်ဂျင်နီယာပဲမိမှာပေါ့။ဒီဇိုင်နာပဲမိမှာပေါ့နော်။အဲ့တော့မေတော်ကြီးကလည်းဘာပြောတော့ဆိုရင်သားပုံပြအပေါင်းတူတာသွားပြီးတော့လှုပ်တဲ့သဘောရှိတယ်နော်ကျင်သားလှပြတဲ့ဒါကမဟုတ်ဘူးပြောတဲ့စကားဘုန်းကြီးတို့အရွယ်ရောက်လာတဲ့အခါကျတော့မှန်နှမ်းရာဆိုရင်တို့မှန်နှမ်းရာဆိုရင်တော့အုပ်ရှိမြန်မာလူမျိုးတွေဖတ်တဲ့မှန်နှမ်းရာဆိုရင်ဆိုတာအဖွဲ့ဖွဲ့ပြီးတော့ဘာကြီးတော့မင်းရဲ့လက်ထက်မှန်နှမ်းတော်ထဲမှာရှားဆိုရင်ရေးသားပြုစုရေးဖွဲ့ဘလောက်ခင်မိတယ်ဆိုတာစဉ်းစားကြည့်နော်အဲ့ဒီအချိန်မှာဘာကြီးတော်လက်ထက်မှာမှန်ဆန်းဆောင်ထဲမှာရာဇဝင်ပြုစုရေးအဖွဲ့ကောမဒီဖွဲ့တာပေါ့ခုခေတ်လိုကောမဒီလို့သာမတုံးတာနော်ပညာရှင်တွေပေါင်းပြီးတော့ဒီရာဇဝင်ကိုရေးခဲ့တာအဲ့ဒီမှန်နှမ်းရာဇဝင်ဟာ
เพื่อนเนี่ยยีเดยาสวรรค์ตะคูบาจิรเล่แท้ซะละสุกมะตะไมตีได้ดูเนี่ยบอกเลยมั้ยเบเฉิงนงลูกคำมั้นพี่แล้วบอกอ่ะมั้ยซะกะบามานโปเลียนဆိုတဲ့ပြင်လက်ကစစ်ပရင်နဲ့တခစ်ထဲခစ်ပြန်မြန်မာပြင်ကဘာကြီးတော့ဘာကြီးဆိုတာကိုဘာကြီးမဟုတ်ဘူးနော်မင်းတို့မင်းကခေါ်လို့ဘာကြီးတုံနေတယ်ကိုနဲ့တော့မဆိုင်ပါဘူးမင်းတို့မင်းကနေပြီးတော့ခေါ်တဲ့အခေါ်တွေဒါတွေကဘိုးတော်လို့ဘာကြီးတော်လို့အဲ့တော့ဘိုးတော်လို့ခေါ်တာလည်းပဲခုခေတ်ကတော့များတယ်အဖြူထိုင်ဘိုးတော်ခေါ်တာလည်းရှိသေးတယ်အဲ့ဒီရာဇဝင်ထဲမှာဘိုးတော်လို့ခေါ်တာကြတော့မင်းတို့မင်းကဘိုးတော်ကဘိုးတော်တို့ဘာကြီးတော်တို့ဒီလိုခေါ်တာဟုတ်အဲ့တော့ဒါကတော့အဲ့ဒီဘာကြီးတော်မင်းလက်ထက်မှာမနှမ်းရာဇဝင်ရေးခဲ့နောက်ဆက်ပြီးတော့ရေးတဲ့သုံးချမ်းကိုတော့ကုန်းမောင်စိတ်ရာဇဝင်ကိုခေါ်လိုက်တယ်အားလုံး6အုပ်ရှိမြန်မာပြည်မှာပြန်ပြီးတော့ပုံနှိပ်ထားတာဒီတအုပ်သေးအခုအင်္ဂနဖတ်ဖို့မြန်မာလူမျိုးတွေအနေနဲ့သမိုင်းဗဟုသုတအနေနဲ့ဖတ်တာပေါ့ကောအင်္ဂနတေးကြတယ်နေ့ရက်ဒိတ်အပြည့်အဝဖော်ပြထားတယ်နော်ဒိုင်ယာရီကြီးဖတ်ရတယ်လို့ပဲပြောအဲ့ဒါကိုဖတ်ကြည့်တဲ့အခါမှာဘာတွေ့တော့လို့ဆိုတာလုံးမင်းတရားကြီးကတိရိလင်္ကာနိုင်ငံကရလာတဲ့သူဘယင်းတော်ကျော်ချင်းနှောထာရဲ့လက်ထက်ကလေးသူ့ရဲ့ဖိုးဖြစ်ပါလိမ့်အဲ့ဒီကလေးကရလာတဲ့လက်ဝဲအောက်ဆွဲတော်အဲ့ဒီလက်ဝဲအောက်ဆွဲတော်ကိုကောင်းတော်ဘုရားကြီးရဲ့ဌာပနာဖို့ပါအဲ့ဒီဆွဲတော်သမိုင်းလေးလည်းနည်းနည်းပြောအောင်ဘောဓုတ္တအဲ့ဒါခါကြတော့ဟိုအမှတ်မှားတာတွေအလွန်များအလွန်အန်ချိလို့ပမာပြေမှာညမပြေမှာဘယင်းတော်ဘယင်းကြီးအုပ်ချုပ်နေတဲ့အချိန်ပြီးဟိုနိုင်ငံမှာဒတ်တို့ပတ်တူဂီတို့ဝင်ပြီးတော့စီးတယ်ပြီးဟိုနိုင်ငံကိုသိမ့်ပိုက်သွားအဲ့ဒီလူတွေကရေချောင်းခီးသွားလာတဲ့အတက်အမှန်တမ်းမှကျွမ်းကျင်ပြီးဟိုကလည်းကျွမ်းနိုင်ငံလေးလို့ဆိုတော့အဲ့တော့ရေချောင်းကနေလာပြီးတော့တိုက်ခိုက်တော့သူတို့ဘာမှတတ်နိုင်ဘူးပေါ့အဲ့ဒီချိန်မှာတီဟူဘရင်ဆက်ဆက်ကွယ်လာတဲ့ဘက်ဆော့ဘုရားရဲ့လက်ဝဲအောက်ဆွဲတော်အဲ့ဒီဆွဲတော်ကိုပေါ်တူဂီတွေသိမ်းသွားတယ်လို့သူတို့ဆိုတာပေါ့နော်ယူသွားတယ်ဒီတင်းကိုဘယ်သူကကြားတော့ဆိုတော့ဂျမပြေကပကူပဲကူအဲ့ဒီကအန္တဝရီဘရင်ပြင်းတော်မင်းတရားကြီးကကြားတဲ့အခါကျရွှေငွေကြောက်တံပရမယာတွေနဲ့လူလွတ်ပြီးတော့အဝဲခိုင်းလိုက်တာအဲ့တော့အဲ့ဒီဆွေတော်ကိုတီဟိုကျောင်းကနေဘယ်ယူသွားတော့ဆိုတော့အိန္ဒိယရဲ့နောက်ဘက်ခိုအာဆိုတဲ့ကျောင်းလေးရှိတယ်အိန္ဒိယနိုင်ငံလက်အောက်ကကျောင်းလေးအဲ့ဒီကျောင်းကိုယူသွားတယ်ယူသွားပြီးတော့ဖြတ်စည်းပြမှဆိုလို့ပြင်းတော်ကဝေကြီးတလာကြောက်တံပရမယာတွေရွှေငွေတွေပေးပြီးတော့အဲ့ဒီဆွေတော်ဝယ်လိုက်တာဒါလည်းရာဇဝင်ထဲမှာပါတယ်ဖတ်ကြည့်ပါအဲဒီမှာရလာတယ်ရလာတဲ့အခါကျတော့ငါရဲ့ဘေးတော်လောင်ဘိုးတော်လောင်များဖြစ်တဲ့အနောထဘရင်ကြီးတောင်မှပဲဆွဲတော့အစ်စ်ကိုမရဘူးတဲ့ဆွဲတော့ဘွားကိုသာရဆွဲတော့ဘွားဆိုရပီကပေါ့အတုပေါ့နော်အဲ့တော့ဆွဲတော့အပွားကိုသာရတယ်အစ်စ်ကိုမရဘူးကျောပွားဆိုတာပွားထားတာပေါ့နော်ပွားထားတဲ့ဆွဲတော်ပဲရှိတယ်အစ်စ်မဟုတ်ခုတော့ငါရဲ့ဘုံကံပါရမီချက်ဆွဲတော်အစ်စ်ငါရတယ်ခုံယူဝမ်းမြောက်ပြီးနာဥမကိုယ်ဝဲထားအဲ့ဒီကနေပြီးတော့ကြီးတော်ကာလွန်မင်းတရားလက်ထက်ရောက်တဲ့အခါကျတော့အစင်ဆက်ဒီဆွဲတော်ပြက်ပြက်သွားမှဆိုးသည့်အတွက်ကြောင့်စကိုင်းဒေတာကောင်းမှုတော်ဘုရားကြီးဆိုပြီးတဲပြီးအဲ့ထက်မှာသာပနာလိုက်အဲ့ဒီသမိုင်းအရမြန်မာနိုင်ငံမှာသတ္တဗင်္ဂနာတင်တော့ကအဲ့ဒီတော့ကဝန်ကြီးချုပ်ဦးနုဟာဆရာတော်ကြီးတွေစီဩဝါဒခံတယ်တဲ့ကြားလိုက်တာပေါ့ခေါင်းကြီးတွေသိအရွယ်မရောသေးတော့သိလားအမှုတော်ဘုရားတဲ့မှာသမိုင်းအရဆွဲတော့ရှိတယ်လို့သိရတယ်ပေါ့အဲ့ဒီဆွဲတော့ကောင်းမှုတော်ဘုရားကြီးဖွင့်ပြီးတော့ဆွဲတော့ပြဲ့မယ်ပေါ့
ชาวไร่ได้งอมดูมลบันเนชิเมนีปีนี้ชาจะเงี้ยนั่นเต็มสีทาร์เรหายาโอมลบเดมาวูสบิกาซีรีสุรามเชกามาวูลูชาวไร่ได้อ่อนอ่ะปีลูเอริสเวโรก็มุโรพยาเรงานีพอกทุกเดลูมลบสิบกว่าเนาะเอริสเวโรเอริมาก็มุโรพยาจิวเจ้าจินนะก็มุโรพยาจิวตาลมิดยาเตโรเมสเลยครับตัวกลุ่มย่อรู้งาไอ้นิสันเซนบวารุงาเลยงาชดเชยยาวลุซีรีเจบีรักโกเวเมสโลชินเนี่ยปีมาซีเดตระมาพยาเยปงดูซีรีเจเมลุย่อละทุกคนย่อละนะทำไมเนี่ยปาระตระมาพยาตระมาพยารู้ยติเจรู้ปอบจีรู้สับปีอาบูเรลุนิติเลยปรมารุญาติเตนุบพจีพิมาสิปุณิเนเลตมัยวาตนาบาลุภัจฉิเอหะสิไอ้มาตรมาพยาเยปุญอยู่ภิรเตละเอรลุตมัยเนมาปาบายะตันเนเมโรจีกะปุญทุบยะเนสระละมะหอกขุบอไดแมลุเอริเมโรจีเยปุญทุบยะเนหากะနိုင်ငံญาติอย่างยောက်ปาနိုင်ငံญาติอย่างยောက်ปาเกคายเยเล็จเจตไม่ติดแต่กระกาไม่ติดเว้นเนี่ยแหละไอ้ดุยันสุดพี่แล้วตื่นแล้วทุกข์ยောက်เลยลูမျိုးเยตะไมเนี่ยจะซีตอนเลยเนาะเนาะเพราะฉะนั้นตะไมเจ้าเนี่ยปัดเสร็จพี่แล้วอัตตมลันนี่เปียงด้วยตัวละนี่ก็เลยอายชิสุวาสุปะกามาสรุษิอเปยยรณะพระอาจารย์จะเอาจะเลยဘလိုလုပ်ဒီအပေကယေရနာဖြစ်အပေလေးဟုတ်ဆိုလူတွေကကြောက်တယ်လေအဲအပေရတာနာတယ်လို့ပြောရင်တော့ရပါတယ်အဲ့အပေယေရနာအပေယေရနာဆိုခေါင်းကြီးတော့စဉ်းစားကြည့်ပြီးတယ်ဒီနာမည်ကတော့မှားရေးတာဖြစ်တော့တယ်ပုံတော်ကြီးလိုက်တဲ့အခါတီဟိုကပုံတီဟိုမှာကဇေရီတရင်ဘယ်တော့မှမပြောင်းမပြောင်းနိုင်တဲ့ပုံတွေရှိတယ်ခဏလေးမပြောင်းဘူးညီမလူမျိုးတွေကတော့စိတ်ကူးကအမြဲတမ်းထူးတယ်တယောက်တစ်မျိုးလုံးလိမ့်ရှိတယ်ဒါကြောင့်မလို့ညီမပြေပါဆိုရှိတယ်တချောင်းတစ်ခါထားတယောက်တစ်ပုတ်ဆန်းဆိုတာလေတက်အုပ်ခေါင်းတစ်မျိုးတွေးပေါ့ဟာတက်လာလို့ရှိအဲ့ဒါဗမာလူမျိုးတွေရဲ့ညင်ပဲအဲ့တော့ဇေဒီပြတော်လည်းကိုကြိုက်တဲ့ပုံတွေမျိုးမျိုးတင်ကြတော့ဇေဒီတွေမျိုးမျိုးဖြစ်တာတီဝန်နိုင်ငံမှာအဲ့လိုမရှိဘူးတပုံနဲ့ပဲရှိတယ်ဘယ်ဘုရားပုံကိုယူလို့ဆိုလို့ရှိရင်ตีโอနိုင်ငံမှာပထမဆုံးတည်တဲ့စေတီကထုပါယောအနုရတပုဂ္ဂိုလ်မှာရှိတယ်ခဏဖြစ်ရှိတယ်အဲ့ဒီထုပါယောအတိုင်းအကြီးသေးတာ꽈တယ်အဲ့ဒီပုံစံတိုင်းတယ်အချိုးအစားနာဒီပုံစံပုံပန်းတန်တာ format ကဒီတိုင်းနဲ့ထားတယ်သူတို့ရှိမပြောင်းဘူးเนาะမှတ်သားစရာလေးတစ်ခုပေါ့เนาะဗမာကတော့ကိုယ်ဆိုင်ကိုရတာကိုယ်တည်ကြတာဟုတ်အဲ့တော့အမျိုးမျိုးတွေပြောင်းတယ်ပေါ့အဲ့တော့အဲ့ဒီမှာတီဟိုဘုရားပုံနဲ့ဘုရားတဆူကိုအပေရနာလို့ရေးထားတာခေါင်းကြီးတို့ကတီဟိုကို6မျက်လောက်နေဘူးတဲ့အခါကျတော့တီဟိုကလူတွေကအဘယရတနာဆိုတဲ့စကလုံးကိုအဘေးရတနာလို့ခေါ်တယ်ဒီကနေ့ထိအောင်လူကြီးတွေလူတွေနာမည်ရှိသေးတယ်နော်သူ့နာမည်ကလေးတော့ဆိုအဘေးရတနာအဘေးရတနာနဲ့ခေါ်တယ်အဘေးရတနာဆိုတာအဘယအဘယရတနာအဲ့ဒီအဘယရတနာနော်ဘေးကင်းတဲ့ယရနာလို့ဒီလိုတွေပဲရမတ္တမလှပဲအတိတ်ကဒါပဲသူတို့အတန်နဲ့ထွက်တဲ့အဘေးရတနာလို့အတန်ထွက်တယ်အဲ့ဒီအဘေးရတနာကများအပေယရနာပြောင်းလာသလားလို့ဒီလိုဆိုလို့ရှိရင်အမတ္တမအတိတ်ပဲရှိတယ်ဒီလိုစဉ်းစားမိတယ်တမိုင်းနဲ့ပတ်သက်တဲ့လူတွေလည်းစမ်းနေတဲ့ခါတော့ပြောပြပါတယ်အတိတ်ပဲမရှိတဲ့စလုံးကြီးတွေကိုရေးထားတာတော့မကောင်းစကိုင်းမှလည်းတစ်ခုရှိမရှိခဏဘုန်းကြီးတို့ဩဝါဒစရိယာအနေနဲ့ပြင်းတဲ့အခါကျတော့ဒီဘုရားမှာတမိုင်းကြောင်းနဲ့မှပါတယ်တကယ်နာမည်ဘွဲ့တော်ကမဟိယင်္ဂနာလို့မဟိယင်္ဂနာဆိုတာတီဟွာလာတဲ့နာမည်ပဲလို့အဲ့တော့မဟိယင်္ဂနာကိုရေးလိုက်တဲ့အခါမရှိရင်ခဏအာနိမရှိခဏဖြစ်လာတယ်လို့လားအဲ့တော့ရည်ထဲမရေးကြနဲ့လို့မရှိရင်ကနာပဲရေးဆိုအောင်လေဒီနာမည်လေးကိုကြိုက်နှုံးလို့တဲ့မရှိခဏမရှိတာခဏလေးပေါ့လေရှိမယ်ပေါ့
เอราโหราดาอตวยมะหอกูเนาะกตุหละมงคลาโลขอเลยจาบันติงจาไล่เลยปันติติงโลชินเปมันเนสรหาดิอ่ะเอราโหราบาดาเยอตวยมะหอกูเนาะยามเนี่ยอาจารย์อ่านญินโลจําเนไสถาโลเฉชินณีจินญาจินจีวาจันโลชินเป็นไสถาโลดาพยาเนี่ยไม่ฉันโหราบาดาเนี่ยไม่ฉันเนาะลาพี่แล้วย่อดาพอลูชั่นผิดดาเนาะบอดาพอลูชั่นยีมายีมาอัญญิจีริဝင်ล่ะလို့ရှင်အဲ့ဒါยีမသဆင်တာတောက်လို့ရှင်ယောဂဖြစ်မှာအခုလဲအသိဉာဏ်နဲ့မှာယောဂတွေဖြစ်ကုန်ဒါပိုလူရှင်းခေါ်တယ်ပေါ့ဝါတာပိုလူရှင်းအဲပိုလူရှင်းเนาะဓမ္မပိုလူရှင်းဒါဘျူးပိုလူရှင်းတကယ်မှန်ကန်တဲ့အမြင်နဲ့မှားရွံ့တဲ့အားတွေဝင်လာဒါတွေကမမှတ်မကန်နေဘူးမမှတ်တယ်ပေါ့တိတ်လို့ဆိုလို့ရှိရင်ဒါတွေကပြောကြတဲ့ဟုတ်လို့ဖြစ်တာအဲ့တော့တကယ်အစ်မန်ကအဘိရတနာအဘိရတနာဖြစ်တဲ့နည်းနောက်တစ်ခါမဟိယင်္ဂနာဆိုတာဖြစ်တဲ့နည်းမရှိခဏမဟုတ်ဘူးလို့နောက်တစ်ခုစကိုင်းမှာဒီလိုပြောင်းသွားတာရှိသေးတယ်ပြောင်းသွားတာဘုန်းကြီးကျောင်းတစ်ကျောင်းငယ်ငယ်လေးတွေအတွေ့အဲ့ကျောင်းဘုန်းကြီးတို့ကလည်းစကိုင်းမှာနှစ်ပေါင်းအကြာကြီးနေခဲ့တာဆယ်နှစ်သားကစကိုင်းရောက်ပြီးတော့ဆယ်နှစ်နဲ့သားဖြစ်အောင်စကိုင်းမှာပဲနေတာအဲ့ဒီကနေပြီးတော့မန္တလေးကို၃နှစ်လောက်နေပြီးတော့အဲ့နောက်အခုချိန်အထိစကိုင်းနဲ့ဆိုပါဆိုအဲ့တော့စကိုင်းမှာတော်တော်ကြာစကိုင်းသားမဟုတ်ပေမဲ့လို့စကိုင်းမှာစကိုင်းသားလို့ဖြစ်အရင်တော့အเจ้าနေဆိုရင်မသိသလောက်အခုအเจ้าနေတော့မသိတော့ဘူးခုကနောက်တိုးတွေများအဲ့ဒီမှာချောင်းတစ်ချောင်းစကိုင်းကိုဘာလို့ချောင်းလို့ခေါ်တာလို့လို့ဆိုလို့ရှင်သူကเบลีเลริก็ขอช่องยูช่องยาဆိုတဲ့ဟာမျိုးเนาะတောင်တောင်ရဲ့ช่องွယ်လေးတွေမှာအဆောက်အဦတွေဆောက်ပြီးနေလို့ช่องလို့ခေါ်တာစကိုင်းကြတော့ဘုန်းကြီးเจ้าမခေါ်တော့ช่องပဲခေါ်ကြအဲ့တော့အဲ့ဒီမှာငငယ်တော့တွေ့ရတယ်ဗျံကြီးช่องဗျံကြီးช่องနဲ့ခေါ်တယ်ပေါ့ကြည့်လိုက်တော့လည်းဗျံလုံးဝမရှိဘူးတောင်ထိပ်ကြီးမှာခတ်သေးသေးဒါပဲလို့သူ့ဗျံကြီးช่องဗျံကြီးအတိတ်ပဲကိုနားမလဲဘာလို့ဖြန်ချီဖြန်ချီနဲ့ခေါ်တာပါလဲကြောကြာကြတော့ဖြန်ချီကြောင်ဖြစ်တော့မှကြောက်ပါလေနော်ဖြန်ချီကြောင်နောက်ကြတော့တမိုင်းကြောင်တွေကိုနည်းနည်းအရွယ်ရောက်လာတဲ့အခါစကိုင်းတမိုင်းကိုလေးလာဖတ်ရှုလိုက်တဲ့အခါကျဘယ်ဟုတ်မလဲသူကမူလနာမည်ကအဘယဂီရီတဲ့အဘယကဗျံဖြစ်ပြီးတော့ဂီရီကကြီးအဘိယကိရိဘိယကိရိဘိယကိရိကနေပြန်ကြည့်ဖြစ်တာဘလောက်လားတော့နာမည်လေးကအဘိယကိရိတဲ့နော်ဘေးကင်းတဲ့တောင်လို့ဒီလိုအဓိပ္ပာယ်နာမည်ပေးတာအဲ့ဒါကိုပြန်ကြည့်ကြအောင်ဖြစ်သွားအဘိယကိရိဖျားရှိတယ်အဲ့ဒီမှာစေတီတဆူရှိအဲ့ဒီစေတီကိုအကြောင်းပြုပြီးတော့ဒီအဘိယကိရိဆိုရင်နာမည်ခေါ်ထားတာအဲ့ဒါကပြန်ကြည့်ဖြစ်သွားပြန်တယ်နော်ဒါမျိုးတွေကအလားတူတွေပေါ်တဲ့အကြောင်းပြောပြတာပါဘဟုတုတ္တအဲ့တော့မမမကန်နေရှည်တန်းရောက်လာလို့ရှိရင်အမှန်တရားတွေကပျောက်ကွယ်သွားတယ်။ဒါကြောင့်မို့လို့ဘုရားဒုက္ခရစရိယဖြစ်နေတဲ့အခါမှာတင်စတိခါကစောင်းလာတီးရယ်ဆိုတာမဟုတ်နိုင်ဘူး။အေးဒါကြောင့်မို့လို့ဒါကမြတ်စွာဘုရားတုံးခဲ့တယ်မြတ်စွာဘုရားကကမ္မထမ်းကျင့်တဲ့ပုဂ္ဂိုလ်ကို guideline ပေးတဲ့စကားလာဖြစ်တယ်ပေါ့။ဘုရားမှလည်းသိနိုင်နေတာပဲ။အဲ့ဒီဒီတုတ်တံလေးကအင်္ဂုတ္တရနိကေမှာသောနာတုတ်တံအနေနဲ့ပါတယ်။နောက်တစ်ခါဝိနည်းကျမ်းကလည်းမှလည်းပဲစမ္မက်ခန္ဓကထဲမှာရှင်သောနာဝတ္ထုပါတယ်။သူ့ဝတ္ထုဇာလန်းလေးကလည်းနည်းနည်းစိတ်ဝင်စားစရာရှိလို့အတူချုံးပြီးတော့ပြောပြ။ဓာစုကျုပ်ပြည်ကမကရတိုင်းမှာအဲ့တော့ကြီးရွာပေါင်းကြီးရွာပေါင်း7000ရှိအဲ့ဒီနယ်ကြီးဧရိယာကြီးတစ်ခုကိုဒုမိတာမင်းကပုံစိုးတာခြေရွာပေါင်းရွာပေါင်း7000ရှိတယ်ပေါ့နော်အဲ့ဒီရွာပေါင်း7000ကိုသူကပုံစိုးတာအဲ့ဒီရွာတွေထဲမှာကောလိဝိတမျိုးနွယ်ဖြစ်တဲ့သောနဆိုတဲ့ပတိသာအံဓမ္မထူးခြားဘလို့ထူးခြားတာတော့ဆိုသူများတွေမှာမရှိတဲ့ထူးခြားချက်ကပါတော့ဆိုခြေဘွားမှာအမွှေးနှုတ်လေးတွေပေါက်နေတာနော်ခြေဘွားမှာအမွေးနှုတ်လေးတွေပေါက်တယ်ဆိုခုခေတ်ဆိုရင်ပြစားလို့ရတယ်ယုံယုံတင်ထားလို့ရတယ်တခါကြည့်လောက်ဆိုပြီးတော့
เออเออเราทุ่งสันเนี่ยปุ๊บชนะเราเลยล้วนชนะตัวเราตัวเชื่อว่ามันมวยนิวเลียปอกได้ขนาดนั้นตู้เนี่ยนะไอ้มวยเลียจุดประมาณนั้นกรีบาเข็นนี่เข็นไปทางวิโรไอ้ก็มาเป็นล้านชาวกรีบาเชนเนี่ยเนี่ยซีวิโรปาร์เงงเงยได้ดีมวยเลียมีจ้องใครเด้งไอ้ที่เรียนเนี่ยมันเอามาจีเลยแต่เนี่ยจะเราไปไม่ได้เราไม่เนี่ยชีวะไม่ปลอดภัยสมทุกละทุกเราไปเนี่ยทุกคนชี้เจนเข้าละชี้เจนไปเนี่ยสุราชี้เจนเราอาชี้เจนเราไม่เชื่อว่าญาติเราไปใครมาเลยตัวราษฎรีเนี่ยขังเอริจีว่าว่าจีว่าชุดต้องอ่ะดูเรื่องเส้นขวานเลยอาลูนั่นเราลางเอวกงเส้นขวานเลยสังขารไล่ได้ขาดจ้ะตู้อภิษฐีจีอ่ะบอกลูกจีสุงาตาเนี่ยเป็นยังไงไม่รู้สังขารจะช้าจังหกูเลยอธิการไม่ชิดเอาจีฉันไม่เป็นยังเสียวตัวเดียวชิดเอาจีเส้นมาเปียเนี่ยเออเป็นยังไงเอาไม่เป็นรู้ล้มรู้สูเป็นยังไง respect baby ไม่ชิวะพอวิโรตินยังคุยถ่ายเนี่ยเป็นยังเสียวอภิการเต็มไปเลยถ้าเนาะอธิการเต็มไปเลยเออเนี่ยเป็นยังไงเนาะยาวยาวได้ขนาดนั้นเป็นยังไงดูอายุตีเบบีเป็นยังไงมาดูว่าชีวาลีพอวิโรทายเลยเนาะเป็นยังไงดีชีดาบอมันจะไม่ชีดานี่ชีวาจะร่างเลยสูเป็นยังไงขนาดนี้เฮ้ยใช่ชิมขันกูเออเราเป็นลูกกูเป็นยังไงสุดละร่างเส้นเดียร์เยอะที่บอกเนาะห่างแน่นเลยละเป็นยังไงสุดละห่างเก่าเนี่ยเออพอแล้วดูพยานาเลยนะสิว่าเกิดเมชีวันนั้นบีเราที่มีคุยถ่ายไหนเดี๋ยวเมียชีบ้างเป็นยังที่กับเช็คอะไรไปเนี่ยเมียชีเราอุจจาระสิว่าเป็นยังเมียเราชินนับบีชินนั่นเองชินนับบีเราบ้างเดียวดีชีเราเนี่ยประเดี๋ยวไม่รู้ชีวาไม่เนี่ยประเดี๋ยวตัวเป็นยังสมาอวานาริบีไม่เงินช่วยเนี่ยบ้างอารมณ์จูดาจ้าบุยี่ยนยนเดียจ้าบุแต่ยี่จีก้าสี่ก้าจีว่าโจซาจาบุสุราเรียวสมัครอ่ะนะปีปีเด็กค่ะเป็นยังไงบ้างเจ้างานก็รู้ยังบอกกูว่าฉันน่ะดูใครยาเจ้ายันยันเดียวยันยันจะเดียวปีปีปีไอ้ดิโดแต่มันน้องบอกว่าเขาซายไปไม่รู้พยาสีตัวจ้ะพยาไม่รู้สมัครเลยไหมจ้องตัวจ้ะนายสิรุ่งวิรุ่งจ้องมาตาจะอยู่วิรุณจอมพยาศิษย์เนี่ยไอ้ก็พูดไรกันพยาศิษย์ตอนแรกจะเอาหนุนไรกันไอ้เรื่องหนุนไรเดี๋ยวก็ดูพยาศิษย์ฟังยาวท่านจ้ายาสาวยาพยาหัวละก็ชาวบ้านชุดต่างๆอะไรดูดีดูเนี่ยละมันมันเนี่ยดูว่าชุดต่างๆมันก็เนี่ยสูไอ้เรื่องดูดีกูยาสาวยาแต่ยาหัวละที่อธิกะพิมพ์มากันอุติยี่ห้อหนาตอนนั้นจะถือว่าเออแล้วสบายพอเลยเตรียมกูนายอะไรครับตอนน่ะเอ็งทำฉันน่ะเรียกเชมุ้ยมีมันเราและมุ้ยมีมันเราสัตว์ดูมาสิฉันนี่ดูอย่างเราเนี่ยเนาะเชมุ้ยมีมันเราและมุ้ยมีมันเราเนี่ยนะทุกคนเตรียมกูนายอะไรครับมาดูสิที่เปล่าก่อนตอนนั้นบางวันยังนั่งสิที่เปล่าเตรียมพอเลยไม่เกินสิบบาทเจ็ดเดียวงานรู้ว่ามันนี่รู้ว่าพี่พี่ส่งหนูเจ็ดหนึ่งมาบูเอร์เอียนเอาเดียบว่ากันเดียวเอียนลุงมุกเกษารีอารมณ์สมดุลีรู้ตาดนาบอกมันมาพิมพ์สมเชื่อเชื่อชาเดียร์ไหนเดียร์ไว้เลยพี่โอจันเนลุรีท่ากว่าจันเนลุรีเลยดูอายุยูน่ะดูว่าไม่ยอมเลยเนี่ยจันยี่บีรู้พี่อาศิเดียวเทวันไว้เชื่อมาสู้เลยพี่ไว้เชื่อมาสู้เราลุรีมาทำไม่ยอมมาเลยเนี่ยน้องชายยิบีแล้วพยาศิจังเวนเวนบีแล้วพยาศิตาตาหน้ามองวุ้นเวนดาวน์แล้วพยาศิยากกว่าเลยสว่างอะไรมาเยี่ยมเพียบเลยเยี่ยมเพียบตอนนี้สุดเลยจริงเลยยาสาวยากรรมฐานเดียปีกรรมฐานเดียปีเลยท่านจะติดอาทุเดยาสาวยาเย่ติดยังอาทุเดเชิงเสียยากสังเกตยังดูยากสุดที่วัดนั้นสิ่งกิมินะนิเดสายาอวารณีสิทธิ์ปริโตรีที
ทีสกัดเลี้ยงเนี่ยเปลี่ยนนี่ไว้ใช่ไหมเรศเนี่ยตัวอะไรทายอะไรสิ่งอันนี้ที่นิวรณ์นาเดียร์ได้การนิบิโอสิ่งลิขิตเส้นอันตุติยามีกังขันทายเราเปลี่ยนเนาะแต่ถ้ามิสิมาอย่างนั้นปฐมาอย่างนั้นปฐมาอย่างนู้นสุดเลยนี่คือต้องไปไปเลยเด็กครับปฐมาอย่างไปมาคุณรู้ไหมสิ่งนี้ตัวอะไรทายอะไรเนี่ยสิ่งอันนี้ที่เราตุติกังขันอัตโต้มิสิมาอย่างนู้นสุดเลยเลี้ยงเสนาอย่างนี้นั่งฉลาดที่เอริเชนจาระคิดว่าปัญพีนานีเอชพูดไปเลยเอาไว้นานๆสองปีแล้วชีวิตเราเนี่ยจะเป็นอะไรไปมันทำไม่สิบเลยเอาไว้ก็สองปีแล้วถ้าไม่เป็นเช่นถ้าไม่สุดเลยมันเป็นอย่างนี้เนี่ยคิดได้ขนาดปัญพีเอชพูดเลยลีนายเราไปกันเนาะสนิทจะจะอาทุกข์ไอ้ตัวเดิมปะเพราะนั่นไงเราไปจะได้ข้าจะสโลต้าถ้าวิโยสัญญาตัวเร่แล้วภายในคนอาลูนิวรณาดิอาริกาสิกุตันเซนสิทมารีลงงานอุลโลยินิวรณาดิอาริกาสิกุตันเซนบีราไปบ่เอารู้สบิโยอาทุกันตุเลนยศวิยาเยลันจวนเยใจเมนิโยญาโยมะเปสัญญาตัวไลทายในสัญญาตัวไลทายในอาทุโยมเราวิริยะก็อันตรมาเข้าเนี่ยติติชิชิโจซาอัตโตะตัวเนี่ยชีวะปัญญาเนี่ยนุเนี่ยตัวคราวนี้มากรีบาบ่ลั้นช่องละได้ดูเดียวก็มีชีวะลั้นช่องอ่ะถ้าจะอยู่ภีก็ปิปนะสุดตอนนั้นดูเตียงทุบเป็นภีก็เลยไปมาไอ้บ่มันลั้นช่องได้ครับตุชิเนี่ยมวยเลยนี่เลยจุกออกมาแกบ่มากันအမွေကျွေးဝင်နေပဲကောင်လေအေးပြားလေးတွေစုပ်ပြီးတော့ခါသူသွားတဲ့ဆင်းညာလမ်းကဘာလဲဥပမာတူတော့ဆိုရင်နွားတက်ရုံနဲ့နွားတွေတက်ထားတဲ့ဆုဆဲတဲ့ဆင်းညာလမ်းကရဲရဲနေနေတယ်လို့ဆိုတာနော်ဟုတ်ပါအဲ့တော့လောက်ထိအောင်သူကစိတ်ထက်ကလည်းပြင်းတယ်သူစွမ်းကုန်အားထုတ်တယ်သို့တော့အားထုတ်ရဲ့တန်းနဲ့ဘာဖြစ်တုံးဆိုတော့တရားလို့ကမရတော့သူစိတ်ထက်မှာဘလို့ဖြစ်လဲငါမကြိုးစားတာလည်းမဟုတ်အစ်တိချီချင်းငါကြိုးစားရတယ်ဒါတွေကိုပမာမထားဘဲနဲ့ငါကြိုးစားရတယ်သို့တော့ငါတလောက်ကြိုးစားရတဲ့တန်းနဲ့မရဘူးဆိုတော့ဒီဘဝမှာငါရမယ့်အနေထားမရှိဘူးအဲ့တော့အိမ်ပြန်မယ်ငါမှစိတ်ရဲ့ဥစ္စာတွေလည်းရှိတယ်စိတ်ရဲ့ဥစ္စာတွေခံစားပြီးတော့ဘုရားကောင်းမှုလုပ်ပြီးတော့လူဘဝမှာပဲနေတော့မယ်လို့ဆိုစိတ်အတွေးလေးပေါ်လာအဲ့ဒီအတွေးကိုဘုရားတိတော်ဆိုမြတ်စွာဘုရားတိပါတိသွားတော့လည်းမြတ်စွာဘုရားကဘွားကတည်းကသူရှိပေါ်လာချက်ချင်းရောက်လာပါဗျာဟုတ်ပါရှေးတော့ကယဟန်တော်တွေကတရားထုတ်ပြီးဆိုတဲ့နေရာမှာဘုရားကကြွချွာလာတတ်တယ်ကမ္မထမ်းမှာအခက်အခဲတွေတွေ့ပြီဆိုရင်ဘုရားကလာရောက်ပြီးတော့ဖြေရှင်းတာဟုတ်အဲ့တော့ဘုရားထိုင်ဖို့နေရာလေးတွေကိုအစင်းနဲ့လောက်ထားကြတယ်ဘုရားထိုင်ဖို့ထိုင်ကုန်လေးအစင်းနဲ့လောက်ထားအဲ့တော့မြတ်စွာဘုရားဘွားကလည်းအဲ့ဒီရောက်လာပြီးတော့သူ့မေးတော့လာပဲတော့လည်းအဲ့လိုတွေးနေတယ်မဟုတ်လားလို့ဆိုဟုတ်ပါတယ်ဗျာဆိုတော့ရသဗျာဘာပြောတော့ဆိုနင့်လူဘွားတော်ကစောင်းတိမကြွန့်ကျင်ဘူးလားတဲ့ကြွန့်ကျင်ပါလေတပည့်တော်စောင်းတိအမှန်တမ်းမကြွန့်ကျင်အေးစောင်းတိကြွန့်ကျင်တယ်ဆိုလို့ရှိရင်စောင်းကျိုးရော့ရော့ထားလိုက်လို့ရှိရင်အဲစောင်းတန်ပါရရဲ့လားလို့ဆိုမပါရဘူးဒါပြီးစောင်းကျိုးလောတိတဲ့ပူတင်းလိုက်ရင်ရောအတန်တားလားလို့ဆိုမသားဘူးအဲ့တော့စောင်းဆိုကျိုးမလျော့မတင်ထားအဲ့ဒါလို့ပဲမင်းတရားထုတ်တာကဝီရိယကလွန်နေတယ်လွန်နေတဲ့အတွက်ကြောင့်ဥဒ္ဒစာတွေဖြစ်နေတယ်ဒါကြောင့်မို့ဝီရိယနဲ့တမာတိကိုမျှအောင်ကျင့်ရမယ်ဟောနောက်ပြီးတော့ပညာနဲ့တတ္တာဆိုတဲ့အိန္ဒိယကိုလည်းပဲမျှအောင်ထားရမယ်ကိုယ်စိတ်လေးကိုလည်းပဲတမာတိစွမ်းအားတွေရလာအောင်မြတ်မြတ်တာလုံးတရရမယ်လို့မြတ်စွာဘုရားကအဲ့ဒီစောင်းကျိုးညှိတဲ့ဥပမာနဲ့ဆုံးမတာဆုံးမတဲ့အခါကျတော့မှသူကသဘောပေါက်သွားတယ်သဘောပေါက်သွားတော့မြတ်စွာဘုရားမိန့်ကြားတဲ့အတိုင်းပဲသုံးလဝိရိယကိုနှိမ့်ငယ်လျှော့လိုက်တယ်လျှော့ပြီးတော့တရားအလုပ်ကိုလျှော့တာမဟုတ်ဘူးတော့စိတ်တအားတင်းပြီးတော့ကြိုးစားနေတာကိုနည်းနည်းလျှော့လိုက်လျှော့ပြီးတဲ့အခါဝိရိယနဲ့တမာတိနဲ့မျှသွားတယ်သမารီလေးလည်းရလာတယ်ဒီလေးရလေးလည်းရှိတယ်အ
เอริเฉยเลยมาแต่ช้าดีแต่รารู้เพียงยารู้กันเลยแบบนี้ตัวเราสิกะตมารีลิลิยาลาเรียกอาทิตย์ยังอาเชลลามิโอไม่ใช่แค่แม่ตูพี่มันเนี่ยยาลาบัวจับบัวถ้าพยายามใครเลยไปเรียกเอาเนาะเอรู้ตมารีเนี่ยเนี่ยตัววิริยะเนี่ยเนี่ยตัวเช่นอย่างเจ้ากูอัตโกโสมิโอยศวิยาดิลุสมาเอริสมาเรตะกาวสุโรเอติมาอินทรีย์สังจูหญิไหนมาเนาะอินทรีย์สังจูหญิไหนมาเตียาติมีก้าวอีกแกอินทรีย์สังจูสรเนี่ยปัดไปတော့พ่อใหญ่รู้เลยบาติยะอินทรีย์สรหาหัวฤเนี่ยไม่ย่อสิยัสสินานา196สรอินทรีย์6บาเอ้อล่ะส่องทิ้งยะแม่ไอ้นี่อะกุดิเนี่ยมาอินทรีย์สรตัฏฐะวิริยะตติตมาริปัญญาดีอินทรีย์5บาโหสรุปเลยเนาะเตยาขึ้นในคําตัฏฐะวิริยะตติตมาริปัญญาดีอินทรีย์5บาอาเยชีเลยเนาะตัฏฐะวิริยะตติตมาริปัญญาไอ้นี่ว่าตัฏฐะวิริยะตติตมาริปัญญาดิโลท้าได้อสินเลวเนเนตริท้าขึ้นน่ะตริท้าขึ้นน่ะตติโออเลงองว่าท้าပြီးတော့ရှေ့ကတတ္ထာရဲ့วิริยะပဲနောက်ပိုင်းကသမာဓိရဲ့ပညာဟောမြတ်စွာဘုရားท้าပုံนี่ဒါအမှတ်တမဲ့ဟောတာမဟုတ်ဘူးเนาะမြတ်စွာဘုရားကအင်တာနက်စနစ်ချအဲ့တော့တတိဆိုတာလေးအလေကောင်ท้าတော့အဖြစ်တတိကချိန်ဝင်လို့ပဲသူအတိုင်လေးတခုပဲအဲ့ဒီတတိကနေအကုန်ထိန်းရဟုတ်နံပါတ်1နဲ့နံပါတ်5ချင်းဝင်နဲ့လက်သဘောထားကြည့်နံပါတ်1ကတတ်တာနံပါတ်5ကပြင်ညာဒီနှစ်ခုဟာဘယ်လန့်ဖြစ်ကြလားတတိကနေဆောင်ကြည့်ခိုင်းဟောဈေးရောက်နေတဲ့လူတွေခဏခဏချိန်ယူကင်ပြီးတော့နှုတ်နေတာတွေ့တာပေါ့နော်တစ်ခါကဆောင်းသွားရင်ရှာထုတ်ပြသွားတယ်အဲ့လိုမဖြစ်ရအောင်တတိဆိုတာလေကဂုံထင်းကြီးပြေးလိုက်ထိန်းကြီးပြေးလိုက်တဲ့အခါကျတော့ရှေ့ကတတ်တာရယ်နောက်ဆုံးကနံပါတ်5ကပညာရယ်ဒီနှစ်ခုမျှရလားကြည့်ရတာဒါဖြင့်သဒ္ဓါရီလွန်ရင်ဘာဖြစ်လဲလို့ဆိုလို့ရှင်သဒ္ဓါလွန်လို့ရှင်မိဒ္ဒပတ္တနာသဒ္ဓါလွန်ခဲ့တဲ့အတွက်ကြောင့်ပညာကအပြော့သွားပညာအပြော့သွားတဲ့အခါကျတော့ blind faith မျက်ကန်းယုံကြည်မှုတွေလွန်မှုလာတတ်တယ်ပညာမရှိတဲ့လူရဲ့တရားဟာအချင်းကွက်မရှိတာနဲ့အလားတန်တူတယ်။မျက်ကန်းယုံကြည်တဲ့ blind faith ဆိုဖြစ်တယ်ပေါ့။အဲ့လိုမျိုးဖြစ်လို့ဘုဒ္ဓပတ္တနောဘုဒ္ဓဆိုတာဘာမှအကျိုးမရှိတဲ့နေရာကိုလည်းသွားကြည့်လို့အကြီးညိုလွန်လယ်လို့ခေါ်တာနော်။မကြီးညိုရမယ့်ဟာတွေပါအကုန်လျှောက်ကြီးညိုကုန်တယ်။အဲ့တော့အလွန်ကြုံကအဲ့ဒီဘုဒ္ဓပတ္တနာများများပဲမှတွေ့တတ်တယ်လို့ဆိုမြတ်မပြေမှာတွေ့ထက်တယ်အဲ့ဒါဘုဒ္ဓပတ္တနာလေတော်တော်များကြီးညိုရမှာလားမကြီးရောမှာလားလဲသိပြီးတော့မစင်စားဘူးပညာဘက်ကသိပြီးတော့အားနေတဲ့အခါကျတော့ဘာဖြစ်ဖြစ်ကြီးညိုပြလိုက်တာပဲဆွတ်ပြီးတော့နော်ကြီးညိုပြလိုက်တယ်အကုန်လုံးအဲ့တော့ဘုဒ္ဓပတ္တနာလို့ဆိုရင်အချင်းချင်းကြီးညိုမှုအတိညာကင်းမဲ့တဲ့ကင်းမဲ့နေလို့အချင်းချင်းလို့ပြောတာနော်ညာမပါတဲ့ချုပ်ချင်မှုရမပါတဲ့ယုံကြည်မှုနဲ့ဒီကြီးညိုလိုက်တဲ့သဒ္ဓါတွေကလွန်ပညာကလျော့နေဆိုတဲ့အခါမှာဘယ်လိုလုပ်မှအလုံးလုံးလုံးမဖြစ်ဘူးအလုံးလုံးလုံးမရအဲ့ဒါကြောင့်သဒ္ဓါနဲ့ပညာမျှရမယ်တခါတည်းရန်ကြတော့လေပညာဆိုတဲ့ခုနကနံပါတ်5ကနေလွန်ကဲသွားတာလည်းရှိသဒ္ဓါကလွန်ကဲလို့ရှိရင်အကျိုးမဲ့ကြီးညိုတယ်နော်အချင်းချင်းကြီးညိုပညာလွန်ခဲ့တာရင်ဘာဖြစ်တုံးဆိုကောက်ချက်ဆင်းလဲတဲ့လူဖြစ်သွားတယ်ပညာလွန်ခဲ့သွားတာလည်းအန္တရာယ်များတယ်ပေါ့ပညာရှိတဲ့လူကယုံကြည်မှုတစ်ခုမှမရှိတော့ဘူးပညာကိုအလေးပေးတော့အပြင်ပညာကြီးပဲသူကအစကရာပညာကြီးပဲလို့ဦးစားပေးပြီးတော့စဉ်းစားတဲ့အခါမှာယုံကြည်မှုနဲ့မထိန်းသည့်အတွက်ကြောင့်ပညာကလမ်းချော်ထွက်သွားတယ်အဲ့ဒီပုဂ္ဂိုလ်ကြတော့ဘုရားဘယ်လိုပြောတော့ဆိုဆေးကြောင်ဖြစ်တဲ့ယောဂနဲ့တူတယ်
พิธีสักมุทิตรโรโรอัติเกศองศิลน์เนยโยกากูโอเคเลยอากูอ่ะปัญญาลน์เนยค่ะเข้าใจเส้นเลยเข้าใจเส้นเลยตัวอะไรปกติเอาค่ะพยายามอยู่พยายามอยู่ตั้งอามอยู่ประมาณนี้ว่าชีวะเลยได้เนาะหัวแล้วมหัศจรรย์แล้วมหัศจรรย์ก็คงชอบเป๊ะเลยได้เลยเอ้ยแต่ช่วงเลยปัญญาลน์นะบ่แต่ช่วงเลยปัญญาลน์นะเข้ามาไม่ใช่มาหุ่นเจียเนาะปัญญาที่จงดาราเนี่ยทุกอย่างเลยจ้ะเอ้ยแล้วพระลอยเนี่ยสุราปัญญาลอยเนี่ยสุราแต่เจ้าวุฒิเบี้ยเสียเราอย่าสมารีแต่ถ้าเราปัญญาสาวมาล้านชาวนี้กระดานเนี่ยปัญญาสาวไปอย่างปัญญาเรากระดานสาวมาล้านชาวนี้นักขุนักขุเทียนีไปอย่างไรด้วยปัจจุบันเทียนีไปตัดที่เทียนีไปแต่เราตัดดีกว่าเลยก็ท่าตัดดีสุดแล้วเราลงด้วยอะไรลงมาชิวตัดดีกับเราหมู่แต่เราเนี่ยปัญญาเราได้แต่เราไม่รู้เทียนีไปหรือเปล่าเนี่ยจงจิมูเนี่ยปัญญาเอาตอนแรกมาปกุริมาที่ตอนแรกไปที่เมกะชานดูสุดปกุเนี่ยปัตติปิโนปกุนั้นมีนามเอชินนามติกะตัดฐานุตารีนามันเนกะธรรมานุตารีสุดสักลงเลยแต่เล่นมามันกันยังได้แบบมาพูดรู้เลยอันนู้นสิมามาเย็นนี่ธรรมานุตารีสระธรรมชีนบีอบเจนยามาลูธรรมดียานเนี่ยนั่นตอนแรกมาชิดเดลุจอยมาเลยเจริญสุรังหอบุเนาะตระนุตารีตระนุตารีสระที่ตระหาอนิสัยอนิสัยลูกสงฆ์ในเนี่ยตระอุเบราตะวันยงชีตัวละเนาะกูกูได้เมียนี่เด็กจ้ะเมียนมามาบูดีเด็กตัวถ้าตั้งบุรีกับตระลูกสุดกูกูได้เดียชุมาเด็กครับมาเมียเราไม่เมียเราลูกเมียนตัวเราพระสวาอาเนี่ยตัวตัวอะไรเด็กครับมาเมษเมษัยตัวเด็กปุกุมอยู่ตระวันที่เมกุยาตัวเด็กปุกุมอยู่ตระนุตารีลูกขอร่าตระกันนี่อุศาวาเนี่ยลูกที่เบสโซโลเลยนะธรรมานุตารีธรรมะจารุปัญญาอุจระเอร์บาวลูดินิยาลีเนี่ยตระนุตารีขอดลูปัญญานุตารีมาขอไปเนี่ยบาวลูเนี่ยธรรมานุตารีขอวาเลสุนันท์เจ้าชายลูกดุจเดียวสาเรมาธรรมานุตารีลูกเหตุนี้นะตัวเราธรรมะหาปัญญาอุจระตาเราเทกตาริมาที่เราเว็บพอยน์นะเออปัญญาลูกอะไรลูกเยอะเลยเนาะปูเทียนชาละเออจ้ะรอปัญญากันนี่สมชับปีตัวปัญญาเรื่องตัวลูกศิษย์เรื่องตัวสมัยเรื่องตัวปัญญาก็สมชับปีตัวปัญญาเยอะลูกนั่งอุศมตัวก็นั่งแต่ทายเยอะลูกนั่งอุศมตัวปะที่เราสรุปแล้วตระบัดดีไหมถ้าว่าตระบัดดีไม่มาสิแต่ทายเยอะสองอาวุติชาพยายามขอทาราชีแต่ทายเยอะสองอาวุตระบัดดีไม่มาชูมาอย่างไงด้วยอะไรถึงเปลี่ยนเอราอะไรปกุณณ์อุกตาดานนุตารีนุตารีสระมายาเราเปลี่ยนมาบุตระกับอุสังตวาระลูกเปลี่ยนธรรมานุตารีสระปัญญาการีอุสังตวาริโนเมยานวาระปกุณณ์เปลี่ยนทีนี้สรุปเลยสาบีฮาเบฮาเวจิบิสเนติจักชีบุญเงินกุณฑีเวเนี่ยมันมาเองด้วยอะไรเบกลาราเลยเบจามาสุราเลยพยาฮอร์เป็นมาชิมันเลยสักไล่เต้นมาไล่เต้นไหมเนี่ยผู้สาวยีดีสาวยีกันดีๆก็ตัวเองก็มาดีเช่นเดียวกันนะก็ได้ท้าบุกเนาะทีนี้เข้ามาบุญยันสารีชินีดูไหมลิบุญยันสารีชาลุไม่ยากมาหมดละเออเรื่องดาราเนี่ยเป็นยังไงล่ะพี่สาวนี่นายบีโนท้าบุกรู้อะไรอ๋อนอกจากจะบารู้สึกวิริยะเนี่ยตมาธิอ๋อนัมเบอร์เน็ตเนี่ยนัมเบอร์ลีทีนี้กูเลยเทียนยี่ปียังไงเนี่ยพันธุ์เดียวสูวิริยะริดเนี่ยเนี่ยวิริยะสุราสิสัยมูริอาชีพเศรษฐีกับวิริยะกายกับวิริยะเศรษฐีกับวิริยะเราสรุปเลยกายกับวิริยะสุราขณะกูว่าหลังสอบเดทไทยเนี่ยมาเอกุมันเนี่ยด่าจูซานี่เศรษฐีกับวิริยะสุราสิกาเลยเปลี่ยนทันเลยยิ่งสูงเนาะสิ่งที่เป็นธรรมะปูวิโรยจีเรียบบอกสิ่งที่บิดาวิริยะปูสูงบอกเนี่ยไอ้รู้สิ่งที่อัตโนอาจีเรียกมาตมาริกันนี่มาไล่ไหนมาไล่ไหนเนี่ยข้าเจ้าสิ่งที่มาบาลีพิลาโนสอุดิสาสสิ่งเปลี่ยนเรื่องมูลพิลาเลยไอ้รู้
วิริยะลงอุทิศอารมณ์เสียรู้ยี่อะไรจำเจอถ้าสาบิจังก็มาปาริสกาบอ่ะเนาะวิริยะติดลงในลูกศิษย์คนอาชีพเลยอุทิศอะไรเช่นไรสิ่งที่ตมาริยะใช้นามใครดูสิ่งกูอ่ะอีกสักจำเนติดปีรุ่นมีอารมณ์อาชีพอะไรก็จะใช้นามยังสมมติแต่กูพี่ผู้ขับผู้ใช้ในวิสุทธิ์ธรรมแล้วก็ตรงนี้เราต้องใช้นายามาเนาะตรงนี้เลยสุดที่มันเนี่ยมันที่ไหนสิกะเล่าช้าเนี่ยเล่าช้ามือเดียร์ยานี่เลยลูกที่ดูเบี้ยวหลุดไปสิกะติดเล่าช้านี่เลยสุดที่เราเลยคู่เกี่ยวสุดเลยนะฮะล่ะอาการมีปารีเตอยู่เลยลูกเนี่ยสิกะเล่าช้านี่นะฮะล่ะสิกะเล่าช้าลูกงูเรื่องลูกว่างูสีเรื่องลูกว่ายีมันใช่ไหนงูเลยเอานิวริมบอกเอ้อแต่ก็ต้องบอกเจ้าพี่อะไรวะเปียทุเรียนเนี่ยมันเลยเอลุสิ่งเลวช้าเนี่ยลูกศิษย์ตมารีไม่เจ็ดดอกไม่เจ็ดเด็กมันสิ่งเดียวเลวเนี่ยปุริสารีเช่นนี้เอร่าจะว่าลูกตมารีกูที่ดีวิริยะกูตมารีเนี่ยเปียมีเทนีเปียมันบุรุษว่าเทนีเปียมารู้ตัดดีกันเทนีเปียที่เช่นนี้กูตีออกตัดดีกันอายุยุทธะเนาะแก่วิริยะกันลงบีร์ตมารีย้อนเนี่ยอุริสสิ่งเดียวกันเนี่ยตมารีสุสีรุ่งยานายวุสิ่งเดียวสุสีรุ่งยานเอาเด็กไปจ้ารู้ยามีอะไรเดียวไปจ้ารู้ตมารีก็ติดลงเกล้ากระดาษอายุโมมาสิ่งก็ได้ใส่บิดอโจซาอัดโอเรโมโจซาหนูก็ย้อนเนล่าสิ่งก็ติดยิงตัวเลยอายุโมมาสิ่งก็ได้ยิงตัวเลยไปจ้ารู้บาเบล่าโน้ตที่นั่นไม่ได้สิ่งก็ได้ไปขาเรียบยิงจ้าตัวเบียนเนี่ยขาจ้ารู้เลยไอ้เช่นนั้นสิเวลาเนี่ยอ๋อไอ้เรื่องมันรู้ทายไอ้เดียวอยู่ดีบอกละล่ะบอกเนาะไอ้เรื่องเช่นก็ทราบบอกละล่ะแต่มาเรื่องยาลาวิสุจินาช่วยจ้าเนาะไอ้เด็กเด็กเช่นสิบาพออยู่ดีอุมาเนี่ยงะถึงมาอีเดียวมีอุตมีเดียวนามิเสียรอเลยดูวิโรกรรมฐานทายในลุชินเนี่ยนายว่าเราไม่จางกันไหมทวีโรยยุติในนี้ชุบตัวเอร่านามารูปันนิโรธาสระเอร่าขอรานาเมื่อรู้นายเวลีเนี่ยชุบเดชเองนามารูปันนิโรธาโมกิจโยตัวละเวชเอรู้มีมือเดชานะกายโยตัวละเวชมาบามดีโรอุเดชกับโยละเทารุเทียนยายาเลยสับบามามดีโรมโหกูอดีตชีเลนเนี่ยตัวเอ็งนี่แหละมโหกูอดีตชีเตยาสุรากูไม่ตีฉันเองหรอกไม่ตีหรอกนะสิล่ะตัวหาตัวอติยามาสิตัวมาเลยกูเดียวจำอานินซาตมาปฏิสวานิปัตเตอร์เนี่ยอานินซาอริตมาดีมีว่าเราจังใครเนี่ยสุราเสนาจิยศวิยาเราโนนิคันเดียวตุสิยันอาเกสัญญาตมาปฏิเจงอาเกสัญญาระนาสานเจงนี่ขังเกล้าดูเต็งอยู่เกล้าดูเสียเต็งอยู่เกล้าส่งอาลาระกาลามาอยู่ดีจีสีตัดเต็มอาลาระกาลามาเสียจีสีตัดเต็มเอริเสียจีก็ตมารีสวาอาเยตุยตมารีสวาฮาอังกฤษเนี่ยเรนน่าสังสุริเซงอยากเนาะอังกฤษเนี่ยเรนน่าสังเซงอยากนี่เลยใช่มั้ยครับเข้าชามุลวามชีเอ็นนี่ทำเขาตีตุตีนี่เนี่ยตุนี่อะเออตัวนี้ปัตติโยตระการียาบกี่อันเลยอาลาระกาลามายะตัดดีอะไรที่ตมาริตยาอะไรสิ่งยิ่งมู่อะไรเนาะอ้าวอ้าวแต่เราเนี่ยแต่ถ้าเราเล่นไปที่เป็นตัวเองเอามาอาลาระกาลามาเสียใจเอริสังเวนซาลีนาเลยเล่นงานเลยตัวนั้นกับปีรพัชเออเล่นบอลง่ายตัวนั้นกับปีรพัชตัวตู้เต็งอันนี้ว่าตู้อาวุธเดียวอะไรประมาณนั้นข้าราชการในอุปิชันนี่เลยเรียนนักการเมืองด้วยจะเป็นอะไรดูอาจจะเป็นอามาทายเนี่ยเออเราแม้ธรรมะสุรันดีเลยแต่เอซีดีตัวเรามาโมเป็นเนี่ยนวลยัยองเอาเสียสูดีก็ตัวมันเลยเลวง่ายอะไรเออเราเลวง่ายเจ้าลงตัวเนี่ยข้าจะเป็นข้าเดียวยาวยาวแล้วดูอาจจะมาบ้านกันอีกท่าไรเนี่ยใช่เต็งอันมาเลยตู้อาวุธมาเลยพูนี่เนี่ยแต่เลวงายาชัดต่อสุดสิ่งที่คนอื่นนั้นเลวงายาชัดต่อเราไม่ไล่ล่ะสุดไม่มีมูลเลยอัตนาโยจ่าไล่ล่ะไม่จ่าวิ่ง
แต่ยังเชื่อไม่ได้ล่ะไม่รู้เลยนะที่ได้มาทำแต่ว่าเชื่อตัดที่ไม่มีคู่กันหรอกโกม้าเชื่อได้ล่ะลูกสาวมหัศจรรย์นะเอลูกเสียทั้งเลยมหัศจรรย์งามตัดที่สิ่งเนี่ยมันเป็นยังสิ่งสามัญนี่แหละเอริดูว่าอ๋อระบบชีวิตมันบล็อกกองเนี่ยตมารีเนี่ยนานาเลวงายพิษเสสูมองวารียายเนี่ยตัวระดูบ้าวมันดีไรกูเนี่ยแกดูตมารีบล็อกกองเส้นอะไรเอริจังชอบดอกยาชอบยาตุยกูรีดกูยอมยาเอ็งนายกูรีดกูยอมยาไหมเนี่ยแต่กูเองกูเองเนี่ยมาถ้าเอริตบ้าบ้านเลววินซาร์วินซาร์เอ็งครับเลวินเนี่ยมาเลวทมารีอาทิตย์นานีวุสุมิโรกาวโยบุญีปงทาร์ไอ้กาวโยบุญีนู่นทาร์เลยค่ะกาวโยก็ไล่บุญีดูเพี้ยกาวโยองค์นี้เพี้ยแค่สับยาไอ้เชวินมีตยานกระลงเดินสามวันนานเลยไอ้ที่เชื่อมาโมดันเต็งเลยดีเต็มที่แล้วโมรีเชื่อมีแล้วโมจูเพี้ยเลยเรามาเล่าลงนี่เลยยี่กูเนี่ยยาวเนี่ยนวลเนชลีเนชเนวลีก็ยี่กูเนี่ยยาวเนี่ยนวลีก็โมจูเพี้ยขันตีว่าเอริเตยตัวเรียกเชื่อมายัวกับดูเรียทรัพย์ปีกจีจังดูเรียกผู้วิลล์เอเราเนี่ยสอบยาเอริเชื่อจะมาดูอ่ะพี่แม่ทรัพย์ปีกนั่งชอบนั่งชอบตอนนี้เด็กอะไรยาวๆแล้วเฮียไม่เลยฮูรูรีบาลูนี่จ้ะดูเรียกผู้วิลล์มาเรียกนี่จ้ะสรุปฮูรูอ่ะเชื่อยาเรื่องคนอะไรเนี่ยมูรีทิชชงปีกยัวปีกที่มูจูปีตัวนู้นเลยผมมาอีกคนนี้เอาเนี่ยตีตัวเลยนวลเลยกองเนี่ยตีตัวเลยชิมยาไปมาแล้วมาดีแค่มาไม่ใช่แต่เวชิมยาไอ้เจ้านั่นละไอ้หูงาแต่เวเป็นยาดีแค่แม่เลยนั่นละไม่หูงาไม่เป็นยาใช่ไหมสรุปแค่เส้นอาทิตย์เลี้ยงงายาตั้งมาจาระมาเบี้ยเสียชีวิตโอ้โมจูปีไรถ้าเราไม่ดีกูสรุปแต่เนี่ยเสียงเบาเกินอะไรอยู่โมจูรู้ไอ้เจ้านี่ก็ไม่ดีเลยถ้าตมาว่าเวลาเราหมกไอ้เจ้าเนี่ยเอสเอสีเสียงมาล้านี่เลยเชิงก็ร้องมันดีเลยตุ้มยาดีเจ้ามาหูล้านอยู่หรอแต่เอเรนลูปีตมารีเอสว่าอาหารที่ยังหลังวิสมุชเอเรนลูเช็ดปอเอเรนลูตมารีติดก้าวหลังวิสุเรเชิงมาวิริยะกับพยัญชนะตัวแรกขึ้นมาบาริเวลาเราสู้ไอ้เชิงไทยไม่บุรีเวลาที่นั่นไม่ได้ที่เว้นละเลยอากุฎุลีพิลาญาณถ้าจะมองตมารีเนวิริยะเยรันเนี่ยบีโรท่าเมลุยศญาติจะพอละเอราโกอุปมาเปราเอินเดรีสังจูนี่ไหนมาเตียตีบีที่หากูเบลันส์นี่เตียรู้ได้ขนาดได้ยี่จีเอกิตุตัมมาสโลชินพุทธิคนบ้ายศญาติฮอดราชิพุทธิคนบ้าฮอบุญจาระจิตเทิกะติตัมโมสินชิคู่เบ้ตองกุอีเบ้ตองกุคว่จิไลเสียชาจิไลเลยส่วนเทิกะกติคู่เบ้ตองกุอีเบ้ตองกุธรรมวิเสยาวิริยาปิติที่ตองกุอ่ะหลุช้าเลยปัตตะติตมาริอุเบกขาเนยเนยเนยเนี่ยพุทธิคนตองกุหลุช้าเลยพุทธิคนตองกุเอริตองกุกุตริยะนี่เทญญิไปอ่ะแมตื้อจ๋าတော့ครุไล่ไถเนี่ยนี้อยู่เนี่ยสอดเนี่ยฮอดอยู่ดิเยสိတ်หาตะคาๆจ๋าတော့สိတ်ถักก็จ๋าตะคาๆจ๋าတော့สိတ်ถักก็ไต่ตะจั่วไต่ပြီးတော့ตะจั่วနေတဲ့အချိန်ဆိုလို့ရှိရင်เนี่ยအာဟုလုံးအောင်လို့ပတ္တတိတို့တမာတိတို့ဥပေက္ခာတို့အာမြင့်ပြရမယ်ကျန်တဲ့ဘုရားရှင်တွေတော့မပွားလိုက်ပူပါဖြစ်သွားမယ်ဒီလိုဆိုလို့လားเนาะအဲဒါကကကြတော့လူတွေအစိတ်တွေတအားငြိမ်ပြီးစိတ်ဓာတ်တွေတအားကျနေတဲ့အချိန်မှာဆိုလို့ရှိရင်စိတ်အားတွေတက်လာအောင်ပါလောရမလို့ဆိုဓမ္မဝိစယအားတဲ့ဝီရိယအားတဲ့ပီတိတဲ့ဒါနဲ့ညှိရမယ်လို့ပြောတာနော်အဲတော့စိတ်ကိုတတ်ဆင်အောင်လုပ်တယ်ဆိုတာရွှေတုံးတတုံးကိုတတ်ဆင်အောင်လုပ်တဲ့ပဋိဉ္စရာဟာရွှေကိုဖုတ်တဲ့အေးခံလိုက်အပူပေးလိုက်မီးနဲ့ဖုံးနဲ့ရေနဲ့ဆေးလိုက်နဲ့အဲ့ဒါလိုမြတ်မြတ်တာတာလုံးနိုင်မှာမိကြီးဖောက်ရင်လည်းအကုန်ကျွမ်းသွားမှာပဲရေကြီးထားရင်လည်းမားနေမှာဘာမှလုပ်လို့ရမှာမဟုတ်ဘူးအဲ့ဒါကြောင့်မဟုတ်လို့မြတ်မြတ်တာတာပရိစ္ဆေယတွေလုတ်တဲ့ဤတိုင်းပဲစိတ်ထဲမှာရှိတဲ့အငြိအကြေးတွေကိုထုတ်ချင်လို့ရှိရင်လည်းအဲ့ဒီဤစနစ်နဲ့ထုတ်ရမယ်အဲ့တော့စိတ်ထဲမှာရှိတဲ့အငြိအကြေးထုတ်ဖို့ဆိုတာ
ตอนนี้ยาก็ซวยละเลยนะเบลเวมเลยเนาะเบลเวมเลยไอ้นี่แต่แต่เรามาพ่ออะไรมันเลยมันเลยนะชี้ซวยตัวเองเนาะเออใส่มาจีดีซวยนี่ละไอ้อะไรกูพูดชัวร์เลยเล่าสิเบลเวมเลยกูเนี่ยยังเลยเฮ้ยเดี๋ยวจะบอกยาสับยาที่เกี่ยวกับยากระตอนน่ะมาที่ยากูอากูรู้ลีลันปีบีโนเตียเสออาทุนเองขมายานาปุกุพิจารณาตัวยานาพิจารณาตอนน่ะมาที่ยายาสับยาลูลาบีโนจะเพลินเนี่ยตั้งยังจะกามาเบียวเวเนยาสับยาตัวเดียรู้เดียมียาบีสุราพยาอุนาชอบเลยเนาะแต่มาปุกุเตียที่ดูมีอยู่ริมชีวุปยานาปุกุมีอยู่ริมนะที่ดูดูมีอยู่ริมชีเรสุเรจังนี่ขมาดีมดาเลยนิคมาดีมดาเลยปาวิเวกาดีมดาตาดีเนี่ยลาวิโยยศพยาโกดีมดาชาวมิวเนี่ยพยาโกลาวิโยชาวเทนเนาะแล้วนิคมาดีมดาปาวิเวกาดีมดาแล้วนะคะที่ดีมดาเตียรีตุตันละมาอาพยาเปสะดีมดาเนาะนิคมาดีมดาวิเวกาดีมดาอาพยาเปสะดีมดาตนะขยาธิมุฑฑาอุปาทานะขยาธิมุฑฑาอัปปะโมหะธิมุฑฑาဆိုပြီးတော့ဒီญาณະပုဂ္ဂိုလ်ရဲ့နှလုံးသွင်းမှု၄မျိုးဒီနေရာမှာသူပြောလို့တဲ့6ခုญาณະပုဂ္ဂိုလ်ရဲ့အည်သွေးတွေကိုဆိုလို့တာပေါ့အဲ့ဒါတွေ ਨੇ ဒီဒီနီးတွေ ਨੇ နိက္ခမဓိမုဒ္ဒဆိုတဲ့တရားကိုရထားတဲ့ပုဂ္ဂိုလ်နိက္ခမဆိုတဲ့တရားဥတရားမြတ်ကိုရထားပြီးပြီးပဝိဝေကဆိုတဲ့တရားဥတရားမြတ်ကိုရထားပြီးပြီးအဗျာပိစ္ဆဆိုတဲ့တရားဥတရားမြတ်ကိုရထားပြီးပြီနော်တနက်ခယဥပါဒနဲ့ခယနော်တရားဥတရားမြတ်တွေကိုရထားပြီးပြီအပ္ပံမောဟလို့ဆိုတဲ့တူဝချင်းကဲ့နဲ့တရားဥတရားမြတ်တွေကိုရထားပြီးပြီဆိုတဲ့ပုဂ္ဂိုလ်ရဲ့စိတ်ဟာတဲ့ဘယ်လိုအာယုံမုံတိုင်းတွေကတိုက်တက်တုံလုံး၆ခြားချင်းမရှိတော့ပါဘူးအာယုံမုံတိုင်းတွေရဲ့ကိုစัญญံခံနိုင်ပါတယ်ဆိုတဲ့အကြောင်းကိုပြန်လာဆောက်တာနော်ဒီလိုဆိုလို့အဲ့တော့ဘုရားတို့တွေတရားဓမ္မစစ်တဲ့ကြုပ်ကိုအထောက်ကြတဲ့အခါမှာအခုလိုတရားနဲ့ပညာဆိုတဲ့အိန္ဒြေတွေကိုညှိဖို့တမာတိနဲ့ဝီရိယဆိုတဲ့အိန္ဒြေတွေကိုညှိနိုင်ဖို့အဲ့ဒါလို့ညှိနိုင်မှထူးခြားတဲ့တရားတို့တရားများဆိုတာကိုယ်တိုင်ကမှပေါ်လာမှဖြစ်တယ်ကိုယ်စီကိုယ်စီသဘောကျပြီးတော့မြတ်စွာဘုရားရဲ့လမ်းညွှန်ချက်အတိုင်းစင့်ကြံကြုပ်ကိုအထောက်တော်မူနိုင်ရပါစေကုန်တည်းကဲမေတ္တာပို့ရအောင်တတဝါများစွာသေရန်กว่าသေရန်กว่าသန္တာကြပါစေတတဝါများစွာသေရန်กว่าသေရန်กว่าသန္တာကြပါစေမေတ္တာရေကြံဝိဉ္ဇံကြပါစေမေတ္တာရေကြံသုံးငါဖြံဝိဉ္ဇံကြပါစေသစ္စေဇမ္မာသစ္စေဇမ္မာသေသန္တဖြစ်ပါစေသစ္စေဇမ္မာသစ္စေဇမ္မာသေသန္တဖြစ်ပါစေဘုလန္တဒုက္ခပင်ကစားမေတ္တာပုံနိုင်ဒုသင်္ကမမနောတရာတိတဝိတံဘဝယံဒုဒုက္ခတကမေတ္တာပုံနိုင်ဒုသင်္ကမစုပေါင်းပို့အမေတ္တာဟုရောင်မြူပါဝင်ငွေလာမင်းနှင့်ရောင်ရင်းရှဲယုံပေါင်းဆောင်ရအခြင်းကြောင့်တဝိတံကျွေးမဲ့ဥဒုံလုံးလုံးများစွာတတ္တဝါတို့ဤမနောတရာတိမြင်းမြတ်ဖြူစင်အေကြည်လင်းသည့်ရေစင်ပြည့်တင်းစိတ်နှလုံးတည်ဟုသောရေအိုင်ကြီးအတွင်၌ဒုက္ခပင်ကသာစင်ထာဝရအိမြစိတ္တာတာယပွင့်လန်းချမ်းသာဒုက္ခတည်ဟုသောကုမုဒ္ဒရာကြာပါတို့သည်ထောလန္တဝန္တရှင်မြူဝမုံလူလျက်ခြေနူးဝဲကြောင့်ဖူးပွင့်ကြကုန်သည်ဖြစ်၍သူကကလေအောင်လို့လေတဲ့ရောရှက်တင်ပြန့်ပီတိတည်းဟုသောယနံတို့သည်
ปวายันดูกองสวามตุใจในยืนนิจบาดีกงดี